መርሐባ ብኩም ሓይሳም ወሓይሳት መጣበለት ተለቪዝዮን ኤረትርያ፣ ተክምሰል ዮማ በተቅበለት በርናምጅ ቴራብ። ዲብ እሊ ናይ ዮም ምዕል በርናምጅና ሐዲስ ጋሻይ እንዴ ጸባጥና ማጽአምኩም ሀሌና። በርናምጅ ቴራብ ዲባ ሐልፈ ወክድ እብ ሰበብ ገሽለት ኮሮና ብዙሕ ለኢሀረስነ ዲቡ በራምጃት ዐላ። ዲብ እሊ ናይ ዮም ምዕል ጋሻይና እስታዝ ሓምድ መሐመድ ኑር እተ ክም ኬትባይ ናይ ለትፈናተ አፍላም ወድራማታት ትግራይ ቱ። ህቱ ዎሮት ምና ዲብ ተለፍዝዮን ኤረትርያ እብ ቴራብ ለልትአመር ዲብ ሐልፈ ሰነት ለጠለቀ ፍልም ለካትባ እዜማ ብዕድ አፍላም ከትብ ላለ ኬትባይ ቱ። መርሐባ ብካ እስታዝ ሓምድ። መርሐባ። አነ ምንመ አምረከ መተቅብላትነ እግል ለአምሩከ ዝያድ ምን ቱ እስታዝ ሓምድ? ከፎ ትመስል ከልፍያትከ እበ እግል ነንብት። ኦኬ፣ አወለን፣ እሊ በክት እብ ሂበትከ አሕመድ፣ ምኑ እንዴ አትሌኮ፣ አነ ሓምድ መሐመድ ኑር፣ ምዴርየት ሰልዓ፣ እዳረት ደዋይሕ እርከብ ትወለድኮ። ናይ እብትዳእየት ድራሰቼ ምን አወላይ እስክ ሓምሳይ መድረሰት ትርከብ እንዴ አንበትኮ፣ እግል ምግበይት ወካልኢት ደረጀት ድራሰቼ ምን ሱሳይ እስክ 11 ፈስል ዲብ ቦርዲን አስማጥ፣ ምዴርየት አስማጥ አትመምኮ። ምኑ በአተላላይ እግል አትመሞት ክድመት ወጠን ወአትመሞት 12 ፈስል ዲብ 24 ድፍዐት ሳወ ትከሬኮ። እበ ለገብእ እምትሓን ማትሪክ ዲግሪ እንዴ አምጸኮ፣ ዲብ ኩልየት ዕልም ወተክኖሎጂ ማይ ነፍሒ እብ ናይ አፕላይድ ኬሚስትሪ 4 ሰነት ድራሰት ወእብ ኬሚስትሪ አትመምኮ። እትሊ ወክድ እሊ ክም እስታዝ እት ምዴርየት ሰልዓ ህሌኮ። ኮይስ እስታዝ፣ ክምሰሌመ መሀንድስ ሓምድ መሐመድ ኑር፣ ፍልም ቴራብ ዲብ ሐልፈት ሰነት ለትርኤተ ሐቴ ምነ አፍላም ትግራይ ተ፣ ኬትባይ እንታቱ። እለ ፍልም እለ ምን ሐዲስ ክታባ ምን እብለካ፣ አው ምን ልብሉካ፣ እሽወ አትረፍከ ምነ ወእሽወ ወሰካ ዲባ እንዴ እምቤ እግል ነአንብት ሰልፍ ፍልም ቴራብ ሰበት ትትአመር። ኮይስ፣ ፍልም ቴራብ ፍዕለን ሙ አንገስካ ለትብል፣ ምግል ብለሰካ ሙ አዚድካ ለትብል፣ ላኪን ፍዕለን ሐተ ሽቅል ሐቆ ሸጌካ ግርመት ቅያስ አለባኒ። አትመምኮ እለ ግርመት ተ አውመ ከፍየነ ትቤ እግል እትደመነ ኢትቀድርኒ። ምን ጀዲድ ክተበ ምን ትብለኒ ሙምክን በምነ ለርኤክዉ አራእ እግል ልስኒ ለወጅቡ አውመ ዝያደት ግርመት ለልህይበ አሽያእ እግል ለሀሌ ቀድር፣ እግል እወስክ እተ ሙምክን ወቀደርኩ። ብንስበ ምነ ምን ለትፈናተ ጀምሁር ለመጠከ አራእ፣ ሐተ ንዕመ ምን ንትዘከር፣ ምን ሻም ለሐረምኩመ አንሰይት ዐለት፣ ሻም እግል ትርከብ ዐለ እግላ። ካልእመ ሻም ናይ ራኪ ወያስሚን አክረቱ ግንር ዐለት እነ ልብል ዐለ። ሶ ለአስእለት እሊ መምክን እብ አደም በክት ምን ተህይበኒ እግላ እሊ ወበለስኩ እግሎም እብል በለ። ክል ዶል እቴኒ ለዲበ ፍልም ህሩስ ህሌካ ቀዳያ ናይ ጥልም፣ ከያነት፣ እቢ፣ ከራህየት ወለበዝሐ ዲቡ ቱ። ምጅተመዕነ እብ አውለውየት ለለአትሐዝዮ ቀዳያቱ ብዝሕ ለልትርኤ ቱ ዲብ ፍልም ለተርሶ ክል ዶል እቴኒ እግል ትሳሬ እቡ ለወጅበካ ሓጃት ቱ። መሰለን፣ ጠልማህ ጌሳ፣ መለሆይ ጠልማህ ጌሳ፣ መለሆይ ቀትላ፣ ምን ሐዲስ እንደ አቅበላ ሄኒ እንደ ተዓሳ መጽእ፣ ክምሰሌሁመ ሄኒ ዲባ ዐይለት ናይ ምን ስሙ ሳድፍ። እሊ ቀዳያ እሊ እግል ሰልፍ ነሀርሶ ለብዲብናቱ፣ ወላ ምኑ ወኬን ሰልፍ እግል ነሀርሶም ለብዲብና ዲብ ምጅተመዕነ ብዕዳም ቀድያት አው ህዬ ጋራት ህለው እግል ኒበል እንቀድር? ወላሂ ፍዕለን ኣብ ምጅተመዕና ቀዳዩ ኖሱ ለልሐልሉ ቱ። ክመ ዲበ ፍልም ለርኤናሁ ፍዕለን ንቃትለ ጌሳ፣ ሐሬመ ኖሱ ተዓሰ ከአቅበላ። እብ ዓመት እት ምጅተመዕና ቀዳዩ ኖሱ ለልሐልል ምጅተመዕ ሰበት ቱ። እብ ቅነ ለመስል ልትወሰፍ ምጅተመዕ ኢኮነ። ላኪን ምጅተመዕ በዳመቱ እት ከብዱ ብዙሕ እግል ለህሌ ሰበት ቀድር። እንተ ከም ኩሉ በዐን ናይ አርት አው ናይ ፈርድ ትርኢት ህሌከ፣ ዎሮ እንሳን እግል ትሰህዮ ሐቆ ብከ፣ ያኒ ገጽ እብ ገጽ ነትገሴከ መስሉ፣ እለ ወእለ ምን ትብሉ እግል ልትከበተከ ኢቀድርኒ። ላኪን እብ ገበይ ናይ አርት አው እብ ናይ ፈን አሬካሁ ምን ገብእ፣ እነ ልትዐጀብ ወእነ ልርኤ እተ ሲህ እግል ልብጠ ቀድር። ከምጅተመዕና እት ለሬናሁ ናይ ቀትል ወናይ ጀራይም ወድየት ብዙሕ ለሀለ ኢኮ፣ ላኪን ምጅተመዕ እብ ግበቴ እግል ለሀለ ሰበት ቀድር እግል ልሰየሕ ለቤሉ አሽያእ ትበል። ዲብ ቀዳይ ናይ አዋልድ አንሳት ህዬ ለረፍዐካሁ ሀለ፣ መሰለን፣ ዝልም ናይ ለእሙ እግል ሰሚር እብ ሐዲስ እግል ለወላታ፣ ከማን ሐል ኢወዴካ እግለ ትመስል፣ እግልሚ ዲብ ለሀንጦጥል ተርፈ? ፍዕለን፣ እለ ፍልም ከትበት ህሌኮ፣ አሳሰን፣ ለአክተበኒ ተጋር ምን ሀላ፣ ያኒ ድቆጣት እት ረአስ አንሳት ለገብእ፣ እብ ዓዳቱ፣ እብ ለመቱ፣ እብ ለትፈናተ አግቡይ በህለቱ። ሙምኪን ለሀንጦጥል ለተርፈት ብለለ ከልኢት አመጋራት ለሀላ ሙምኪን እብ አድል ለብለስል እብ ኤሊ ቤሉ፣ እግል ወክድ ሓሪት መተላላይ ለገብእ። ጋብ እንተ ታርፍ አላ፣ እተ መጽእ ገብእ፣ ትበለስ ገብእ ኢንሻአላህ። እብ ከፎ እግል ትብለስ ወቲ መሰለን፣ እንደ ይባሰአል ነይ መጽእ፣ እንተ እብ ኪምያ ተጥቢቅ ወሄ አፕላይድ ኬሚስትሪ እብ ደሐርካ፣ እብ ከፎ ኬትባይ ጋካ፣ መሰለን፣ ሰልፍ ለአወለይት እግል እሰአለካ በል ሐዜ እስታዝ እንተ፣ ዲብ ክቱብ ወናይ አፍላም ዲብ አቴ ሌካ፣ ተእሲር ለወደው ዲብካ ኬትበት አው ሄኒ ተእሲር ለወደ ዲብካ አፍላም ቱ፣ ወለ ምን ከርስካ እንደ ሐሶሰ አው እንደ ፈልሐ ለመጽአ ወራት ወሽቁል ትብል ቲበል ቀድር። ወላ አና ሰልፍ ቀደም እስታዝ እገብእ አው ቀደም እሊ ምህነት እለ በትኸረጅ ለአንበትክቡ ክታበት ቱ በህለት ቱ። እለ ፍልም ቴራብ፣ ደረሳይ ካልኣይ ሰነት ዲብ ኩልየት ማንዕ ፊን ህሌኮ ከተብኮ በህለት ቱ። ክመ ለቤልኮከ፣ እሊ ጋር እሊ እግል እክተብ ለቀሰቤኒ ምን ሀላ፣ እት ከብድ ምጅተማዕ ሰበት ነብር ብዙሕ ጋራት ትሬ። እሊ ሄኒ፣ ያኒ፣ እብ ቀፎ ገበይ ምጅተማዕ እንረአዩ፣ እንደርስ፣ እንልስሐቅ ወእንልትፋገዕ ቀፎ ደርስ ምኑ ለልብል ፍክር ምኑ ቱ ለትበገስኮ። ፍዕለን አነ ተእሲር ለከልቀት እቼ አው ክም ኬትባይ አነ እግል እክተብ ብኤ ለቀሰቤኒ ጋር እልያ ምንመ ገብእ፣ ደረሳይ ታስዓይ ፈስል እናና መሰልሰል አው ፍልም ቤት ምን ዓርሽ ተትርኤ ተህሌት ሰልፋይት ፍልም ሰበት ዐለት፣ ያኒ ብዙሕ ዐጀቤብ አው ብዙሕ ግርመት እግልዬ ለሀበተኒ ተ። እለ ፍልም ርኤት ህሌኮ አና እግል እክተብ ብኤ። ላዝም አናመ እሊ ሕሳል እሊ እግል እጽበጥ ቤ ለልብል ሐሳብ ዐለ እግልዬ። ላኪን ባዕድ ዘመን ክመ ለቤልኮካቱ እሊ አሽያእ እሊ ዲብ ከብድ ምጅተማዕ ቆሬኮ፣ ብልካስ እት አዋልድ አንሳት ለገብእ ድቆጣት ለተውክድ ለህይ፣ እሊ ፍልም ቴራብ እግል እክተብ አንበትኮ። ክመ ለቤልኮካቱ፣ ኦሮ እንሳን እንዴ ትገሴከ ምስሉ እብ ምክር ለትብሉተ እቡ ገበይ ናይ አርት እብ ፈን እነ ቀርባ፣ እነ ልትፋገዕ ለደርስ ምነ አስሉብ ለሐይስ ለልብል ግምት እቡ ቱ ለወዴክወ። ዲብ ሚ ግን እቴ ትመሰከ፣ መሰለን እንተ ደምነ ዲብ ስናትከ ለሀለው ሸባባት ዲብ አምር ክቱብ ወእብ ክቱብ ለመስል አሽካል አምር ክቱብ እምብል ዲ ሀሌነ፣ መሰለን ዲብ አክትበት እግል ልግበእ ቀድር፣ ዲብ ድራማታት እግል ልግበእ ቀድር፣ ዲብ ኮሜዲ እግል ልግበእ ቀድር፣ ዲብ መሰልሰላት እግል ልግበእ ቀድር፣ እሊ ፊቸር ፊልምስ እምብል ናይ መስተቅበል አፍላም ለልትበህል አፍላም ወሳይቅያ ዲብ ብዝሒ ይሀለውኒ። ሚ ቱ ለሰበብ? መሰለን ብዙሓም ለትርእዮም ዲብ እሊ መጃል እሊ እንዴ ሰብተው ለከድሞ ወካሰተን ዲብ በግም ለናይከ ለሀለው ይሀለውኒ። ለሰበብ ሚ ቱ? በክት ሰበት ኢረክበው ቱ፣ ወላ ዲብ ከርሶም ለሀለ አፍካር ሰበት ይሐንፈለው ቱ? እንተ ዝያድ ቀርቦም ከም ሻብ ክባት እግልካ አሰአለሌኮ። ወላሂ ብዝሓም ሸባባት ኬትበት ሀለው፣ እግልዬ ለመስሎ ብዝሓም ሀለው ወምንዬ ወለዐል ሀለው። ፍዕለን አነ በክት ሰበት ረከብኮ፣ እለ እግል ትግበእ ትቀድር እኒኮ። ሸባባት ፍዕለን እሊ ናዮም ፍሬ አው እሊ ናዮም አምር አው እሊ ናዮም ክቱብ እግል ልትርኤ ለኢቀድረ አስባብ፣ ያኒ መስራሕ በይሀለዮት እግል ልግበእ ቀድር እኒኮ። ብዝሓም ኬትበት ሸባባት ለከትበው ሀለው፣ ለአፍረውመ ሄኒ እብ ናዮም መትበጋስ ቱ፣ ወእብ ለትፈናተ አግቡይ ለአዳለዉ መክቱብ ሀለ እግሎም። ላኪን ሚ ቱ ያኒ ስክ እለ ናዮም ፍርያት እት መርሐለት ገለብ ተህለ ኢቀድረ፣ ያኒ በክት አው መስራሕ በይሀለዮቱ ሌጣ ቱ እኒኮ። ብዝሓም ኬትበት ሀለው፣ ምን ድሞም አነ ለአምሮም ምን እብ ለትፈናተ ጋራት በህለት ቱ፣ መሐመድ ዳፍላ ለወረ ሻብ፣ እስታዝ ስሌማን መሐመድ አድም ሀላ፣ ዑመር ድሪስ ሳልሕ ህላ፣ ወብዝሓም ሸባባት ያኒ ናዮም መክቱብ እስክ እለ በክት ሊረክቦ እግሉ ቱ እኒኮ፣ እለ ቅድረት እት አካኑ፣ እግል አይ ሻብ ንየት ወቅድረት ቦም በህለት። ምን ገሌ ጀማዐትከ እበ ሰምዐኮ ሰትር ሚ ጸንሐከ፣ ላኪን ቴራብ ካልኣይ ሒን ከትብ እግለ ወክሉሰ ክም እንተ ሰምዐኮ። ሚ ቱ እተ ደረጀት ለዲብ አወላይ ክፋል ኢትበለሰ ለሀንጦጠለ አስእለት በሊስ ዋዲ እግለ ህሌከ፣ ከፎ መስል ለበሊስ ምምክን ለምስጢር ናይከ ዲንቱ እግለ ሙተቅብለት ከማን ገሌ ሐብሬ ምን ለህሌ እንዴ ቤልኮት። ኦኬ፣ ቴራብ ካልኣይ ጁዝእ አው ካልኣይ ሒን እግል አዳሌ፣ አወል ቴራብ ተምም እት ሀሌት፣ ያኒ ምን ብዝሓም መሳኒቼ ወመሻቂቼ፣ ያኒ ካልኣይ ጁዝእ እግል አዳሌ ክም ቤ፣ አው ካልኣይ ጁዝእ እግል ተአፍግር ምነ ንሐዜ ክም ሀሌነ፣ ያኒ ጠለባት ምኖም ለቀርበቼ፣ ምኑ ለትበገስኮ ትበህለት። ከቴራብ፣ ዲብ ቴራብ ዋን አው ዲብ አወላይ ቴራብ ለኢትበለሰ አስእለት ሀላ፣ ፍዕለን ሰሚር ወሳምያ ክልኦት ሰብ ሻማት ዐለው ወትሃደው። እሊ ክልኦት ሰብ ሻማት እብ ረደ ወርድዋን ለተሓደው ንየት ሕድ መሪር ሻም ለሓለፈው፣ አዜ ዲብ ህዳይ ክም ባጽሐው፣ እስረት ክም ገብአው፣ ናዮም ሐያት ከፎ እግል ትግበእ ቱ። ሀል እግል ትዋስል ቱ እብለሃ ወሀል ክላፍ እግል ልሕሰል ቱ ልትብል ስዋል ተርስ። ካልእ ዓይለት ዐብደርሕማን ምን አካኖም፣ ዓይለት ድብር ምን ዋልዴን ለሐግለት ወማልማ ለከፈ ማል አለቦም እስረቶም። ሀል እለ እስረት እለ ዝሩፍ ናየት መሓለት እግል ትግበእ ቱ። ምን እለ እግል ትእኬ ቱ፣ ምን ፍንቲት ዋልዴን ዲብ ፍንቲት ሐው እግል ትጊስ ቱ፣ ወላ እግል ትሰላሕ ቱ ለልብል ስዋል ተሀርስ በህለት ቱ። እተ ክምሰልሁመ፣ ሰብ ፈንጨጋር ወሰብ እኪት ዐለው። እግል መሰል ከረ ደምባይ፣ ዓፋ፣ ፌሩዝ ፈንጨጋር ሰጉል ዐለው። ፍትነት እሎም ሐያት ሚ እግል ተአድርሶም ቱ። ምን ሐያት ሚ እግል ልድረሶ ቱ ለጅማዐት እለ ለትብል አስእለት። እተ ክምሰልሁመ ምን ለትፈናተ ጀምሁር መጽእ ለዐለ፣ እግል ንዕመ ሻም ልተምነው ዐለው። ንዕመ ሚ ዓይነት ሻም እግል ትርከብ ቱ፣ ምስልመ እግል ልግበእ ቱ፣ ወአክረቱ ከፎ እግል ትግበእ ቱ ለልብል አስእለት እንሀረሰት ዱሊት ሀሌት፣ ነዳሌት፣ ምስል መክተብ ሕስር ዓዳት ጀብሀት ሸዕብየት ሀሌት በህለት። እብ ዲበ ለተለ ሰኣል ሚ ተ፣ እብ ጠለብ ናይ መልህያምካ ቶም ወላ ለክቱብ ክም ርኤካሃ ንቆስ ሰበት ርኤካ ዲባ ቱ? በህለት ሚ ተ መሰለን ክል ዶል አይ ፍልም አነ ንየቼ ኢተአተምምኒ። ንየት ናይ ኩሉ ለለአተምም ፍልም አው ንየት ናይ ኩሉ ለለአተምም ክቱብ ይህላኒ። ወላ ሼክስፒር ካትብ እንዳለ፣ ወላ ዮም ለህለው ኬትበት ምን እንሳሜመ ዲብ ተንጦጥል እታ ለተርፍ፣ ለተርፈ አግማም ቶም ለለአተሙመ። እብ ጠለብ ቱ ገአት ወላ ለናቀስ ሰበት ዐለ ዲበ? ወላ እብ ስታት ቱ? ናም፣ ጠለብ ወለ ጠለብመ ልግበእ እንዲኮ፣ ያኒ ለፍልም ኖሱ ለገበይ ልብል አቴከ ምን ሐቆ ያለቡ ዲቡ እግል ትዋስሉ፣ ወለ ምን ጠለብ ምንካመ ለትውልትደ አለብካኒ። ያኒ አነ ለአስእለት ለኢትበለሰ ዋድሕ ሰበት ዐለ። ሐሰብመ እሊ ጠለብ እሊ ሐቆ መጽአ ሄነ ዝያደት እሊ ባባት ለፈወተ ዐለ እግል ኢትህቡ፣ በክት ፈትሐ እግል ይበህለት። እንተ ዲብ ተድሪስ ህሌከ፣ መሰለን አድረሶት ብዝሓም ክምሰል ዔማት ዒን ወፍሀም ናይ ዓዳት ወሰቃፈት ናይ ኦሮ ምጅተማዕ ትነስኦም። ክል ዶል ቴኒ እስታዝ አው ሙደርስ ምስል ለምጅተማዕ ምስል ለነብር ዲቡ ዝያድ ቅርብ ቡ አው ህዬ ዝያድ ሞላድ ቡ እምብል። እሊ እግል ትክተብ ወቀሰስ ምጅተማዕ እግል ተአምር፣ ፈሀም ናይ ምጅተማዕ እግል ለህለ እግልከ፣ ምጅተማዕ ዲቡ እግል ልስኔ ወእግል ልርታዕ ለወጅቡ አስእለት እግል ትብለስ ሰዴካ ትብል? ወላሂ ሙደርስ ግብአት፣ ሙደርስ በህለት ሕምብሮ ናይ ምጅተማዕ ቱ። መዌልያይ አው መቀይራይ ናይ ምጅተማዕ ቱ። በዳም እትለ ገብአ ለሙደርስ ምን እሊ ምጅተማዕ እሊ ብዙሕ እግል ልርኢ ቱ። ሙደርስ ዶር ናዩ ዲብ ተድሪስ ወፈቀጥ ጠባሺረ ጽብጠት እንዲ ኢገብእ፣ ዲብ ቀየሮ ጂል፣ ዲብ መኪር፣ ዲብ ለትፈናተ ጋራት እግል ምጅተማዕ ሴድያይ ቱ። ዎሮ ምን ዕልም ለጸግበ እንሳን ሰበት ቱ። ዕልም ሐቆ በጎርከ ህኒ አይ ባብ እግል ትእቴ፣ አይ ባብ እግል ሐል እግል ቲዴ ላዝም ገብእ። ሰበት እሊ፣ ሙደርስ ምስል ለትፈናተ በሸር ትትራከብ፣ ምስል ጣልብ፣ ምስል ዋልዳይ፣ ምስል ሙደርስ፣ ምስል ለገብአ ዳክለ ምጅተማዕ ሰበት ነብር፣ ብዙሕ ጋራት እግል ልርከብ፣ እግል ልርኤ ቀድር ወእግል ልርከብ ቀድር። እግል መሰል፣ ለትፈናተ ቅሰስ ናይ ምጅተማዕ እት ከብዱ ሰበት ነብር፣ ድግም ሰመው ልትሰአል ምኑ፣ ሐሰብ መዳርስ ገብአ እግል ልክተብ ወልብ እግል ልክረ ወእግል ልሕፈዝ ሐቴ ቀድረት ብዲቡ። እብ ናዩ መትበጋስ እግል ልርከቡ ለቡ ሕፍዝ እት ከብድ ምጅተማዕ ሕፍዝ እነ ወዳመ ለትፈናተ ለኢትረከበ ምስጢራት ናይ ምጅተማዕ እግል ልርከብ ሰበት ቀድር። ምደርስ እት ከብድ ምጅተማዕ ግባትከ ለትፈናተ አምር ክቱብ እግል ተአክብ ብዙሕ በክት ብከ በህለት። ምስል እስታዝ ሓምድ መሐመድ ኑር እንወድየ ለህሌና መቃብለት ትተላሌ ህሌት። ሓይሳም ወሓይሳት መጣብለትና፣ እብ ዕልብ ተለፎናት 12 24 54 እተ ክምሰልሁመ 12 24 74 ምስል እስታዝ ሓምድ ለገአ ልግበእ እግል ቲቦሎ አው እግል ትስአሎ ለተሐዙ ሀላ ምን ገብእ፣ ሙባሽር ምስልና ዲብ ስቱድዮ ሀላ። እስታዝ ሓምድ ብዙሕ ሀገጊት ክምሰል ቀድር ቱ፣ ወካሰተን ለትወለድከ ዲብ ደዋይሕ ናይ ርከብ፣ ብዳዌት ትግራይት ለልትሃጌ ባካት ቱ። እብ ብዳዌትመ መሰልሰል ወላ ፍልም ካትብ ክምሰል ህሌከ ወዱሉይ ክምሰል ሀላ ምን ገሌ ለሰአልኮም ጀማዐትከ በጽሔኒ። ብዕድመ እብ ትግራይት ለከተብካሆም ሐዳይስ አፍላም ክምሰል ሀለው፣ እምበል ካልኣይ ሒን ናይ ቴራብ ምስል መክተብ ዓዳት ጀብሀት ሸዕብየት ለህሌት በለቱ። አክል እዩ ቱ ለክቱብ ለሀላ እስክ አዜ እብ ብዳዌት ወእብ ትግራይት? ወላሂ እብ ዓመት ምስለ ቴራብ ለትርኤት አነ እስክ አዜ ለከተብኮ ሐምስ መክቱብ ህላ በህለት ቱ። ቴራብ ሬና ወቴራብ ካልኣይ ጅዝእ በርዶ እንዴ ዳላ ምስል መክተብ ሕስር ዓዳት ሀላ። እተ ክምሰልሁመ ሐቴ ናይ ትግሬ እት ቀበት ምጅተማዕ ለሀላ ቀዳያ ወፍንቲት ዲብ ሸባብ ለከስስ ለትሀርስ እላመ አነት ዳሌት ምስል መክተብ ሕስር ዓዳት ጀብሀት ሸዕብየት ሀሌት በህለቱ። ራብዓይት ሐቴ ፊቸር ፊልም ምስል ዎሮ መለሀዬ መውለዳን ነርስ ሳልሕ እነሳቴና እብ ሉቀት ብዳዌት፣ ያኒ ቀደም 80 ሰነት ለልትገመት ምጅተማዕ ብዳዌት፣ ያኒ ናዩ ሓለት መንበረት ከፎ ትመስል ዐለት። ህያብ ወሕድርኖት፣ በአስ ወአጽዋር፣ እተ ዘመን ለህይ በርዶ ለበዝሐ ዘመን፣ ዘመን ሽፍትነት ወዘማቴ ቱ። ዘመን ረድኢት ወአተክራይ ወሽፍትነት፣ ዶር ናይ ሸባብ መ ዐላ ለከስስ ሐጪር ሕፍዝ እንዴ ወዴነ፣ ሐቴ መክቱብ አዳሌነ በህለቱ። ምነ ለወዴናሁ በሐስ አው ሪሰርች፣ ያኒ ለረከብናሁ ዳታ ምኑ እብ ሸክል ስቶሪ ወፊልም አነ ካልእ መረት እንዴ አዳሌክወ፣ እላመ ፊቸር ፊልም እንዴ ገአት ምስል መክተብ ሕስር ዓዳት ጀብሀት ሸዕብየት ሀሌት በህለቱ። ሓምሰይት ፊልም እብ ናይና መትበጋስ እትሊ ወክድ ቅሩብ ምስል ሰደይት እዳረት ምዴርየት ሰልዓ ወአጅህዘት ሕኩመት ወመአሰሳት ምዴርየት ሰልዓ፣ ምስል እስታዝ ዐብዱልዐዚዝ ኤዲተር ወሙሰውር እንዴ ገአና እትሊ ወክድ ቅሩብ ሐቴ ሻግያም ሀሌና በህለቱ። ዲብ ስቱድዮ እግል ነአቅብል፣ ምነ ለሸገየን እብ ኖስካ ለከደምካህን ምስል እስታዝ ዐብደልዐዚዝ ለሸገይኩመን ዲብ ስቱድዮ ለዳለያ ሀለያ ምነን ገሌ እንዴ ርኤነ ሐቆሃ እግል ነአቅብል ቱ። ወበሊስ ይሀብኪኒ። ሚቱ? ናይ ዮመ በሊሰ ከመ ናይ ማሌተ። ንሳ ለእዘን ኢረክበን ዲኮን። ራየት። ራየት እንዴ ትትበህሊ ኢትነብሪ። ስሜቼ ትሐክክ ምንዬ ኢትምጸእ። እንተ ይን መጭር ወኢልውሕጥ ኢትግባእ ዐለይከ። ትግራይት ለዋላይ ከመዋድቀ አመሮት ሰኒ ቲ ራየት። አነ ህዬ አደሮብ አነ። አነ ህዬ ተከንሮብ ቤልኮከ። ሰኒ ኖሱ ዳሌ። ንዕማማ። ህግያከ ምግብ ምን አብጠርከ፣ ምግብ ቲበል ተሐዜ ህሌከ። ዳሌ፣ እግለ እብል ሐበት አለቤ። ምን እብልማ አደ ወቅቱ ኢኮን። እንተ አደ እብዛን ኢትትሃጌ ወሳክት ኢተትካብድ። ንዘምት ወርኤኮ በዲሩ ይአዝመትኮ። ሕነ ናይነ ኢኮን አይጠርናመ ነአተክረ ከማል። እት ግራነ ሕነ ለይህሌነ እቱ ወቅት ለልትናሰእ ዐለ ለማን ኢኮን ያሬት ነአምሩ እንገብእ። ጋሻይ ሽፍር አቱ፣ እግል ሕራብ ወገሳይ፣ ጋሻይመ ልትፈናቴ፣ ሔልፋይ ገብኡ ምን። ጋሻይመ ሐቀት ገብእ፣ ቅድሄ መድት ክም ሬም ቃል፣ ኸይም አቅሬህ አለቡ፣ በዐል ጋጥ ጋናይ መሐድራይ። እለን ዲባ ለሸገያተን ወእብ ከፎ ሸገያ እስታዝ ዐብደልዐዚዝ ከማን ብህል ዐልካ፣ እብ ከፎ ለሸገያተን እስታዝ? እለ እብ ናይና መትበገስ፣ እብ ናይ ኖስና እትሊ መጃል እሊ ዲቡ ለሀለው ሸባብ፣ ያኒ እትሊ መጃል እሊ ምን አወሎም ለሸጉ፣ ላዝም ቱ ክል ወክድ ምን አዳም ወትትጸበር አለብከ። በዝሓም ዐለው ኬትበት፣ ያኒ እብ ሰበብ ተምዊል ንበሉ ወለበትፈናተ ዝሩፍ፣ ያኒ ናዮም መክቱብ አው ናዮም ፍርያት እግል ለቅረብ ለኢቃድረ። ሕናመ እለ እብ ናይና መትበጋስ እስከ ኖስነ እንዴ ትበገስነ፣ ያኒ ትሸጌ ክም ብዲበ እንዴ ቤነ፣ ሙሰውር ወኤዲተር እስታዝ ዐብደልዐዚዝ እንዴ መጽኤና ዲበ ሽቢህ መዲነት ትርከብ ለሸጌናሃ። እለ ህኒ ምስል ሰደይት እዳረት ምዴርየት ወ ተለፎን ሀላና መሰለኒ። አሎ። አሎ፣ ኡስታዝ መሐመድ ጅምዕ። አህለን ወሰህለን። ምን? ዐብደልቃድር ብልሕ። አህለን ኡስታዝ ዐብደልቃድር። كيف الحال؟ المهم، ኡስታዝ ሓምድ رمضان ሰማክ። مبارك. ጀማን፣ ጀማን። وبالمناسبة እለ፣ ያኒ፣ እግል ዐንጃ እትሊ ሙናሰበት እለ አቅረበትኩም፣ ያኒ፣ እግል ሐምደኩም ፈቴ። ጠብዓን፣ ዐንጃ ዝያድ ምስሉ እንዴ ኢንትአመር ምስል ሸቅሉ ተአመርነ፣ ወለቀርበ ሸቁል፣ ያኒ፣ ለልትሐመስ ሸቁል ዐለ፣ ወዝያድ ህዬ እብ አዜ ሸቅዎ ለህለው፣ ያኒ፣ ሸቁል ዐውቴ እንዴ በጽሐ ወእንዴ ተመ እግል ንርአዩ ንትጸበር። ዝያድ እብለ ሙናሰበት እለ እግል ዐንጃ ወእግሉ ለመስሉ እግል ሐምድ እበ ለእፈቴ። ያኒ ዲብ አካኖም ለህለው እተ ምድር ትግረ ለህለው ኩሉ አቃሊም ያኒ እንዴ ጃህደው ሽቁል ጀዲድ እግል ልሽቀው ወእት አካኖም ያኒ እንዴ አፍረው ምሰል ሽቁል እግል ለምጽኦ ወሽቁል እግል ለአቅርቦ ቅድረቶም እለ ፍክረት እለ ያኒ እቦም እንዴ ተአንበተት ዲብ ኩሉ እግል ትዋስል ወእበ ዝያድ እግል ሐምዶም እፈቴ ወለሽቁል ያኒ እንሻአላህ ገሌ ምኑ ሰበት ርኡይ ዐልኮ አነ ሸክስየን። ያኒ ናይ አማን ሽቁል ነዲፍ ወሽቁል ግሩም፣ አክል አይ ቅድረት ከም ህሌት እግልና ዲበ አቃሊም ወአክል አይ ያኒ ሰብ መቅደረት ከም ህለው እግል ኩሉ መጃል ለትፈቴሕ ከጥወት ሰበት ተ። እብለ ሙናሰበት እለ ሽድ ሔላክ ወእግልካ ለመስል ልብዝሖ ወእት ሽቁልካ ወእት ዓፍየትካ፣ ያኒ ዕዉት ግባእ እግል ኢበሎ እፈቴ። እስታዝ ዐብደልቃድር እንዴ ኢትፈግር ምየ እግሉ ስኡላ ለዐልኮ ሰኣል ዐለት እግል እስታዝ ሓምድ፣ ብዝሓም ሸባባት ኬትበት ልትረአው ይሀለው ለልብል ዐለት ሕሜት ምየ። ጃትካ ሕሜት ተ ወላ ተዕግበት ዲብ አካናት እንዴ ጸንሐት፣ እሊ ብጉስ ለሀለ ሽቁል እብ ለትፈናተው አጅህዘት ምግል ልግበእ እግሉ ብድዩ። ከፎ እግል ልሰደብ ምስል እስታዝ ሓምድ ምን ጂቡ እንዴ ዳፍዓ፣ ዲብ ለሬማ ብሩር እንዴ ጌሰው ክምስለ ሽቅል ሸቅዮቶም ብዕዳም ህዬ ሚ ብዕዳም እንዴ ለትፈናተው ቅድረት ለቦም ማል ለቦም ምግል ሊደው እግሉ ቦም ትብል? ወላሂ ባረከላ ፊክ ኡስታዝ መሐመድ ጅምዕ። ያኒ እሊ አሽያእ እሊ ብጉስ ለህላ፣ እሊ ከጠዋት እሊ ብጉስ ለህላ ከማ እግሉ ቤልካ ምን ጂብ ናይ ኦሮት ነፈር ወምን ጂብ ናይ ወእምበል ጂብ ከማን ያኒ እብ ንየት ናይ ብዝሓም ቱ እንዲኢኮን ምን እንዴ ደፈዐው ዲቡ ቱ ኩሎም። ላኪን እግል እሊ ወልመስል ዶል ልትርኤ እሊ ሽቁል እሊ ሕነ ለህሌት እግልነ ቅድረት እንዴ ፈሀምና ኩሎም ሰብ መቅደረት እብ ማል ወእብ አጅህዘት እንዴ ሰደዉ፣ እግል እሊ ሽቁል እሊ ፈቀጥ ምን አስመረ ሌጠ ለፈሬ ወዲብ አስመረ ሌጠ ለልሸቀ እንዴ ኢገብእ፣ ሐተ እስቱድዮታት ወካሜራት ዲብ ኩሉ አቃሊም እግል ደጌሰ እግል ልሽቀ እግልነ ወእግል ልስደውነ ወእግል ልስደዉ እግል እሊ ሽቁል እለ ሐቴ እለ ፊነ ብዬ። ካልኣይት ዲብ እሊ ሽቁል እለ ሐቆ ትረአ ዝያድ እለ ሰኣል እለ እብ ኖሶም እግል ልብለስዋቱ። ሚ ነቅስ ከም ህለ ወሚ እግል ሊደው ከምሰል ቦም፣ እንሻአላህ እሊ ሽቁል እሊ ሐቆመ ቀርበ ወእሊ ሽቁል እሊ ሐቆ ትረአ፣ ህቶም ከማን ኖሶም ያኒ ለሰኣል እግል ልብሎሱ ቱ ልብል ወአመል ብነ ያኒ እብ እለ ከጥወት እለ ያኒ ሰዳይቶም እንዴ ዜደት ያኒ እት ኩለ አቃሊም ለህለ እት ኩሉ ሉቃት ወእት ኩሉ መጃላት ያኒ እብ ሰዳይት ናይ ኖስ ኖስና ዲብ ለትወቀለ ደረጀት እግል ንብጻሕ መንገአት እግል ልፍታሕ እግል ነትጸበሩ እንሻአላህ። ሽክረን ኡስታዝ ዐብደልቃድር ብሎሐ። መርሐባ፣ መርሐባ መሐመድ ጅምዕ። ዲብ ከግል አቅብል ኡስታዝ፣ እሊ ሽቁል ሸቃ ዐብደልቃድር ገሌ ርኢኩ ዐልኮ ቤላ እብ ንየት ቱ ሸቃ። ሚ መታክል ዐለ? ሚ ስዑባት፣ ሚ መታክል ተዐዴኩም እሊ ሽቁል እሊ እግል ትሽቀው? ሐረ ሄኒ ኩል ዶለት ሄኒ ፍልም ስናዐት ቱ። ክልኤት ስናዐት ቱ። ማል ሐቆ አለብካ፣ አላት ሐቆ አለብካ፣ አምር ወፈሀም ሐቆ አለብካ እግል ትሽቀይ ኢትቀድርኒ። አወል ሚ ቱ ለአትበገሴኩም፣ ምን ስዑባት ሳደፌኩም፣ እግል እሊ ለልትበህል ለሀላ አፍላም ለልሸቀብ ህዬ ከሆ ጋብሀኩም ለልብል ቱ ናይ ሰኣል። ወላሂ አነ ንትበገስ እት ህሌነ ክመ ለቤልክወ ጋቱ፣ ያኒ ቀደምናመ ለሽቅል እሊ፣ እሊ ክም እብ ናዮም መትበገስ ለሸገ አሽቃል እብ ለትፈናተ አማክን እብ ሸባብ ዐለ በህለት ቱ። ሕናመ ላዝም ቱ ጅማዐትነ እግል ንምሰል፣ እሊ ለመስል ለሀላ እግል ንትበገስ እቡ። ለእኑ ክል ወክድ ሚ ቱ፣ ክማ ኡስታዝ ዐብደልቃድር ቤለያ፣ ትጸበር ገአከ ምን ገብእ፣ አነ ረአውኒ ስምዖኒ ኖስከ ቤልከ ምን ገብእ ትትርኤኒ እኮ፣ አየ ህሌከ ለልብለከ ለብስክ አነ ኖሼ ህሌኮ ኢቤልከ። አሻን ክደ ሕናመ እብ ናይነ መትበገስ ለሽቅል እሊ ክማ ኖስከ ተአምሩ፣ ያኒ ማልየት ለልሰል፣ ተዕበት ለልሰል፣ ለሀበት ለልሰል፣ ብዙሕ ለጠልብ ሽቅል ቱ። ልግበእመ እት ኢኮን፣ እለ እብ ናዩ መትበጋስ ሸባብ ኩሉ፣ ያኒ፣ ብእት ሸቅሎም እንዴ ሐድገው፣ እትሊ መጃል እሊ፣ ያኒ፣ ደክል ለረክቡ ምኑ ሽቅል እንዴ ሐድገው፣ ደክል ለየለቡ ሽቅል ዲቡ ጀላብ፣ ያኒ፣ እተ ሉቀት እሊ ሻብ እሊ፣ እትሊ ሉቀት እሊ ናዩ ተረት እግል ለርኤ ምነ ለትበገሰ፣ አውመ እትሊ ሉቀት ለለአመልክ እበ ናይነ ዶር ኖስነ እግል ነርእዮ ለልብል ተፍኪር ወነ ለትበገስና ቱ በህለት። አዴመ ዲብ ስቱድዮ እግል ነአቅብል፣ ዲብ ስቱድዮ እንዴ አቅበልና ምነ ለሀላ ገሌ እንዴ ርኤና፣ ሐቆሃ እትሳላት ምን ብና ወተለፎናት ምን ብና ዲብ እግል ነአቅብል ወለተላ እት አስእላትና እግል ንዋስል ቱ ከዲብ ስቱድዮ። ኩለከ ዓፌ። አማነቼ ተትረሴዕ ኢትምጠእ። አነ አማነቼ ኢትረስዐ። ንዕመ ምን ርሔ ወለዐል እትሀመም እበ። እግሉ እግል ንርከብ እተለ ለመጽአነ ጀማል ህዬ፣ ኦሆ እግሉ ኢነስእል። እሊ እግልዬ ከስስ፣ ምዶርቱ ወበአይ ገበይቱ ኖሼ አምሩ። እንቲ ደቅብ አፉኪ ለሀበኪ። ደሓን፣ ደሓን። ዮም ጸሓይ ክልና ዋትከት ህሌት፣ ፈጅር ላኪን ጸሓይ ኦሮትነ እግል ትፍገር ቱ። ሚ በህለትካ ቱ? ሸቅል ቤትካ ተ። እብ ረደ ልግበእ ወብሒለት፣ እማል ልግበእ ወምንሳል፣ ራየት ናየ እግል ትግበእ ከምቱ ሸክ አለበ። አደሮብ፣ እበ ዐድል እንወድዩ ለህሌነ፣ እንተ ወአነ እግል ንትዐወት ኢንቀድር። ኦይ ንትዐወት፣ ሚ ጀጃከ ህሌት እንተ ጁጁ? ኢፈሀምከኒ አደሮብ። እበ እት ረአሰ ለሀለ እግልከ ረአይ ወትምኔት። ተለፎን ሀላ ግና። ሀሎ። ሀሎ። አህለን፣ ምን? ሰላም ዓለይኩም። ዓለይኩም ሰላም። ምን ግል ይበል? መሐመድ ዑስማን ጻዕዳ ምን ርከብ። መሐመድ ዑስማን፣ ኣህለን ወሳህለን፣ ተፈደል። ርከብኩም ርኤካ ተተስለ ሌካ ዮም። ኣይዋ። ኣህለን ወሳህለን፣ ሰማዕካ ኡስታዝ ሓምድ። ወላ መጅብ ኣወል ረመዳን ከሪም። ኣላሁ ኣክረም። እላ እግል ሓምድ ለተህየበት ፉርሰት እትጃህ ትግራይት ለአኑ ፉርሰት ሰኢደታ ወነሐምደኩም ዲባ። አሳሰን ሓምድ ከማ ለአቅረበዩ እግልከ ተእሪክ ናዩ ቀሊል ኢኮኒኒ። ፍዕለን አዱነ እንርእዩ ለዐልነ በራምጅ ወቀደም እለ ለደግመዩ እግልከ ዝያደ እንተ አፍህሙ ለህሌከ ወመጅተማዕ አፍህሙ ለህለ። ሓምድ በርዱ ወሰልዓቱ ወትግራይትመ ከማ ለትበ ብዶሕ ቄድረት ብዲበ ወከማ ሓምድ ቤላ ብዶሕ ቄድረት ብዲበ። ሕና እግለ ናይነ መበገስ እግል ሓምድ ምግል ንበሉ እንፈቲ ለደ እንርእየ ለዐልነ ናይ ትግራይት ከማ ለቤለ እብ ተበገሶ ናይለ ሸባብ እለ ወመበገስ ናይለ ሸባብ እለ ለገብአት ተ። ዝያደ ሕነ እግል ሓምድ መሳዐደት ወንየት ናዩ እግል ትስንት አምር መክቱብ ከማ ለርኤነ ናይ ብዳዌት ለቤለያ በርዱ ናይ ካልአይት ደርበት ናይ ቴራብ ለቤለያ ወአዴመ ለከትበዩ ብዶሕ መክቱብ ሰበት ቡ ንየት ናይ ሓምድ እግል ትስንት እንዴ ሰርነ ለአኑ አይ ሽቅሉ ከማ ለቤለ እንደ ሐደር አዳም ለሰገ። ካልአይት ዲብ ትግራይት ሓምድ እግልነ ሽውየ ፈየገት ለሀበት ትግራይት ቀደም እላመ መመስለት ሀለው ወቄድረት ህለው። አወል መረት ትግራይት ምነ ዘመናዊ በዲል ምን ድው ዐነ ያታው ምን እብ ዘመናዊ ግብአተት ምግል ትትመሰል እንድሌት ትግራይት ለአኑ መረ ረአስነ ራፍአ ሓምድ። ከኡስታዝ ሓምድ ቄድራይት ቱ ወአሳጅዐት ለለአትሐዜ ምነ መሕበር አው ምነ መጅተማዕ ናይ ትግራይት ኦሮ ሻብ ሰበት ገብአ፣ ንሕነ እት መጦሩ ህሌነ፣ ነሐርከ ይደበ አብሽርከ ህሌነ እግልከ ወኩሉ መጅተማዕ ትግራይት ሀለ እግልከ። ዋስል እግል ንበሉ እንፈቲ። እስታዝ መሐመድ ዑስማን እንዴ ኢትፈግር ምስልየ፣ መሰለን ምስሉ ሸጋ ዐልኩም ዲብ ብዞሕ ምን ስም ርኤኮኩም ለተሐላፈ መታክል አዳም ኢልርእዮነ። ኩል ዶለት የኒ ዲብ ፍልም ልርኤ፣ ልክልስት ሓጀት ተ ለርኤ። ዲብ እለ እንደ ሸጉ ሚ ስዑባት ተዐዴኩም አው ሚ ስዑባት ዐለ? ወላ መጅነ ስዑባት ዐለ፣ ለአኑ ስዑባት ዐደድ ለአለቡ ስዑባት ዐለ። ሐቴ ለወቅት ለዲቡ ዐብደልዐዚዝ ወሓምድ ለሐረዉ ወቅት ምስለ ምዴርየት እለ ሰኻነት ዲበ ለገይስ። እሰዓት ናይ ተስዊር ሐቴ እግል ነአምሩ ዛቱ ለበራምጅ እግል እንደ ሐፈትከ ከለመክቱብ እቡ እግል ትጊስ ምን አስዑባት ቱ። ምስለ ሸቁል ለህላው፣ ምስለ ሓለት ለህሌት፣ ገሌ ኦሮ ለመክቱብ ጀድድ ዲቡ፣ ገሌ ኦሮ ድንያሁ እንደ ሐድገ እብ ጀህት ሐቴ እትሊ በራምጅ እሊ እግል ልግበእ፣ ምስላሚ እተ ወቅት ምስለ ሓለት ለህሌት ህን እርድየት ከም ንየትከ ዲበ ትሰውር እግል ትርከብ ኢትቀድርነ። አወል ሐፍድ ዲብ ሐላል ገይስ ከከብሱ ገይስ አሰሮም ከለል እምብል ዛቱ ለአዳም ልብል ያከ ለጅምዓት ሚ እብዲት ህሌት፣ ማ ዓርበይት ህሌት እግለ ቤት ቤት እንደ ነአቴ። አገለ ሶባት ለሐልፈ ለይ መምክን ኢዲት እንደ ገብአ ለአዳም ልርእዩ እለን ኢኮን እበ ለሓለፍናሁ እቡ ትረአ ምን ገብእ ለአኑ ሓጀት ቀሊል ኢኮን እነ ለሐልፈት ፈትረ ሺሀር ወሓጀ ለገብእ ዲቡ ሓጀት ቀላልና ኢሐልፈትነ። አብሽርኩም እስታዝ፣ ለሽቁል ናይ ኩልናቱ አተላልወ ሳምዐካ አላ። ዲብከ ምን አቃብል መሰለን፣ ሽቅል ፍልም ዲብ ፍዱረ ሌካ፣ ሽቅል ፍልም፣ አና ሐቴ ኩል ዶለት የነ ልሳላ ወህበቱ ወለ ዕልም ወአምር እግል ልተለብ ዲቡ። እብ ርኤካ ፍልም እግል ትክተብ ቀድር፣ ወለ ዕልም እንደ ወሰካ ዲቡ፣ አምር እንደ ወሰካ ዲቡ፣ ድራሰት እንደ ወሰካ ዲቡ እግል ልሸቀ ቀድር። ወላሂ ፍልም አወል ለመውህበት መበገስ እግል ልግበእ ቀድር። መወዲብ ለገ ሸቀል መውህበት ሐቆ ብከ፣ እግል ተአትበግሱ ለሸቀል ቀድረት ሀሌት እከ በህለት። ላኪን ለሸቀልከ እግል ልንጃሕ፣ ክመ ለተሐዘ እግል ልምጸእ ምን ከላል ዕልም እግል ልግበእ ብዲብ በህለት። ኩል ወክድ ዕልም እግል ትሽጌ ሒለት ወእግል ትትዐወት ሕሳል ቱ። ከመውህበትመ ልግበእ ኢኮ፣ እብ ዕልም ወበሸቅል ፈኒ ለኢትነሰቀ ሽቅል መውህበት በነ ካፍየት ኢኮ። ሰበት እሊ ዕልም ላዝም እግል ለሀሌ ቱ። ሐተ ለሸባብ ዛቱ ጠቢዓት፣ አሙር ፍልም ቆ ልትከተብ፣ ቆፎ ልትዳሌ፣ ክታብ ቆፎ ልትከተብ፣ ቆፎ ልትጠበዕ፣ ያኒ ጠቢዓት ወድራሳት ለሻብ ምን ረክብ ዝያደት እትሊ መጃል እሊ ተረቱ ወዐቤት እብል በህለት። ለእኑ አምር ሐቆ ይሀለከ ወለ መውህበትመ ተሀሌከ ኢኮ፣ ያኒ ዕልምየን ሐቆ ይሸግር ሸቅል፣ ሸቅል ናጅሕ ኢገብኢን። ሰበት እሊ ምን ባብ አልአውላ ላዝም ዕልም እግል ለሀሌ ቡ። ቀደም እለ እግል እስአለካ ትብል ዐልኮ ለሰአል ለሸፍገት ምነ፣ መሰለን እሎም ዲ እንርእዮም ለህሌነ ቀደመ ላኪን ተለፎን ብና። ሀሎ፣ ሀሎ፣ ሀሎ። መርሐባ። አህለን ወሰህለን። ምን? ኡስታዝ ኑራይ። ኣህለን ኡስታዝ ኑራይ። መርሐባ ኡስታዝ መሐመድ ጅምዕ። ኣኽባርካ? ዮም ሰብ ርከብቲ ኩሉ ለርጽ ጻብጣ ምኔኩም። ኣይዋ፣ ኬፍ ኣልሓል? ኡስታዝ ሓምድ ሃላ ምስልና፣ ምን እግል ቲበል ተሐዜ? ወላሂ ኡስታዝ ሓምድ እብ ዐቢሁ እታ ለሸግዩ ሀላ ወበአዘ እግል ልሽገዩ ዓምም ለሀላ። ቀደም እለ ለሸገዩ አሰናይ እትለ አብጽሐካ እብል ወበአዘ ለሸግዩ ህዬ አብሽርካ ነሐርካ ኢልትደበእ እብል። ብልመናሰበ ህዬ ለአስእለት ለትሰአሉ ለጸንሐካ እታብዕ ዐልኮ። ወምን ከላል ናዩ እግል እትሊ ለተሐለፈ ጅህድ አው እትሊ ለበጽሐ ዱር እንዴ መሐመድ ጅምዕ ብልመናሰበ ምን ለዐል አይ ነፈር እግል ለአሽጌነ ለቀድረ እስታዝ ሓምድ ሌጣ ቱ። ናይ እስታዝ ሓምድ ጅህድ ስድ ለአለቡ ፊ መትሐላል ሌጠ ሰበት ቱ ለአዳም ለአሽጋ። እግልሚ አነ እግል እስታዝ ሓምድ ኢበሉ ለሐዜ ህቱ ለሸጌከ ኖሱ እንተ እሉ ዱር ትረአ ምነ እሊሁ ትሸጌ። ፈበቀ እስታዝ ሓምድ እብ ኩሉ መዋሰፋት ለበድሉ ለሀላ ጅህድ ለሓልፉ ለሀላ ተዐብ እግል ልሰጃዕ ለቡ ቱ እብል ወሰናይ እትለ አብጽሐዩ። ሕነ ብልመናሰበ እተ ናይ ርከብ ተጅርበት አይ አዳም ዲቡ ለተጅርበት ቀደም እለ ሊዐለት እግሉ ቱ ለመሻረከ እሊ ሽቅል እሊ እግል ልሽቀ ቃድራ፣ ላክን ምን ክላል ናይ ሚ ትብል ለበዝሐ ወቂመት እግል ለተሀይብ ለቡ እስታዝ ሓምድ ናዩ እክላስ ኢመትሐላል እተ ክምሰልሁ ምስሉ ለዐላ ሙሰውር ዐብዱልዐዚዝ ወአሰሩ ለመጽኤ ናይ ኩሎም ዲባ ሽቁል ለሻረከው፣ ምን ዐሳክር፣ ደረሳ፣ ሙደርሲን፣ ሸባባት፣ ውላድ ምዴርየት ለገአው ቶም ለሐቆ እሊ እግል ልትሐመዶ ለቦም። ፈበገ መሐመድ ጅምዕ አነ ገይበሉ ፍንቱይ ለሐዘ ዲለ ሚ ትመስለካ? ምን እሊ ሸቅለት እላ ለእግል ንንስአ ለብነ ርሳለት፣ እስታዝ ሓምድ ዐቢ ርሳለት እት ሕሉሉፍ ሀላ። እለ አዳም ለእቡ ትስእል ለዐልከ ሸባባት ዲብ ስን ናዩ ለህለው መቅደረት እንዴ ቦም ወእሊ እምካንያት እሊ ወኬጠት እንዴ ቶም እት አብያቶም ላኪን ክቱቦም እት ከራሪስ እንዴ እቡ እንዴ ተሐበዐካ ምን እግል ለትአምሮም ቀድር። አምለክ? አይወ። አይ ሾቅለት ህዬ ዐገበት ብዲቡ ለዐገበት ህዬ ኖስከ እንዴ ሐለልካሁ ኮ ክም ትትዐዴ እግል ትትዐጻጸፍ ወትቀደር ብዲብከ። ከምን እለ ተጅርበት ናይ እስታዝ ሓምድ እንዴ ለእናጸም ህሌት ለኢልትቀደር ክም ይሀላ። እብርህ እነ ሀላ፣ እሊ ምስል ኩለ እምካንያትከ ወምስል ኩለ ማልየት እንዴ ተሀየበተከ እግል ትሽገዩ ናይ አስመረ ወናይ ምኑ ወኬን ሀላ ሂበት ሌጣ ትመስሉ ለዐለ ለምጅተመዕ ዮም እግል አይ ዋሕድ እብዱ ሀላ እት ርከብ እንዴ ገአካ እግል ትሽቀዩ ክም ቀድር፣ እት ዐራርብ እንዴ ገአካ እግል ትሽቀዩ ክም ቀድር፣ ወእት ሕሩም እንዴ ገአካ እግል ትሽቀዩ ክም ቀድር ዋድሕ ርሳለት ሕሉፍ እነ ሀላ። ፈበጋ ኩሉ እሊ መጃል እሊ ዲቡ ለሀላ ምን እላ ናይ እስታዝ ሓምድ ውተ ክምሰልሁ ናይ ሸባባት ናቅፋ ለሐልፈወ ተጅርበት እለ ርሳለት እለ ትነሰእ ብዲበ በህለቱ። ክማ እስታዝ ሓምድ ልብል ለዐላ ኖስከ እብለ ህሌከ ሐቆ ኢትቤ እታይ ህሌከ ለልብል አለብከ። ሰልፍ ኖስከ ግትምጻእ ብከ። ልትሐለፍ ግትሐለፍ ብከ። ከሐቆሁ ምጅተማዕ እግል ትሕሜ ኢሰዴኒ፣ ምጅተማዕመ ሐቆ ፍሬከ ረአ እግል ትሕሜ እግል ተሐምዶ ትቀድር። እመ ላኪን ምግሳይከ እንዴ ገአከ ለገብአ ልግበእ ሽቁል እንዴ ኢትቀድም፣ ለገብአ ልግበእ ከልፍየት ናይከ ወመቅደረት ናይከ ምጅተማዕ ለእንዴ ኢርኤ እግል ምጅተማዕመ ኢሰዴኒ እንዴ ትቤመ ኢጾሩ እግል ተአጾሩ ኢትቀድር። ፈበጋ አነ እለ እግል ኢበል ሐዜ ወሹክረን። ሹክረን እስታዝ ኖራይ። እስታዝ ሓምድ ዲብከ እግል አቅብል ኩሎም ለሐምዱከ ዐለው። ሐምዴ ለዐለት ዳልፈት ህሌት፣ ሐምደ ድጊት ሐምደኒ ትግበእ ዲኮ። በለቼ ሚ ተመሰከ ለመባደረት ለትነሰአት ፍንቲት ተ። ኩል ዶለት ላኪን ለመጽእ ሳለለ እንደ ሸቄካ፣ ሚ ቱ በራምጅኩም ዲባ እግል ተርኡ ቱ፣ ከፎ እግል ቲደው ቱ፣ እግል መአሰሰት ቱ፣ እግል ዩትዩብ ቱ፣ እግል ሚ ቱ፣ እግል እዕላም ቱ፣ እግል ምን ሸቁ ለኩም ወላ እግል ገናዐት ናይ ነፍስኩም፣ እግል ደሚርኩም ተአርትሖ፣ ወክድ ቡ ዲቡ ልጠለቅ፣ ወክድ ቡ ዲቡ ልትርኤ ለልብል ፍክር እንዴ ጸበጥኩም ትገይሶ ህሌኩም? ወላሂ ሕነ ክማ ልቡል ለጸንሐው፣ ለሸቁል እብ ናይነ መባደረት ወእብ ናይነ መትበጋስ ቱ። ናይነ በዳል እትለ መባደረት እለ እንዴ ይንገብእ፣ ፍዕለን ክማ ኡስታዝ ኑራይ ቤላየ እብ ናቅፋ እብ አፍዐበት ለሸገ የም አለቡ መባደራት ዐለ። ሸባብ ኖሶም እንዴ ትበገሰው ለሸገው በህለት ቱ። ፈሕነ አሰልፍ ለወጅበነ ኒዴ፣ ክላሰት ንብጸሕ፣ ያኒ ለዳሌት አውመ ለህሌት ለናሰአ ኢትሐግን። ሰበት እሊ ሕነ ሰልፍ ለወጅበነ ሽቁልነ ነትምም፣ ሐቆሁ እሊ ሕነ ንበል፣ ለሀለ መጃል ሄኒ፣ ያኒ እግል ዘበን እንዴ ሐደግናሁ እግል ንርአዩ ቱ በህለት። ወክድመ እንዴ ቀርብ ገይስ ሀለ ለአሽር እግልዬ ሀላ ለሙክሪጅ፣ እት ደንጎበ እግል ሸባባት ምን እሊ ወራት ናይ ፈን ሐዞቱ ብትሩ፣ ካሰተን ዲብ ትግራይት፣ ትግራይት እብ ዓዳታ፣ እብ ሰቃፈታ፣ እብ ለትመልኩ ሐካኪቶ ልግባእ፣ አድጋማት ልግባእ፣ ታጅረተ ሸባባት እሊ እግል ድራሰት ሊደው ዲቡ፣ ፈሀም እግል ሊደው ዲቡ፣ ምን እሊ ብትሮም እንዴ ሀረሰው ዲብ ካድም ወዲብ ወራት ናዩ እግል ልትፈረሮ ሚ ነሲሐት ተህይቦም? ፍዕለን ሕነ ዮም ለህሌነ ሸባብ ዌርሰት ናይለ ቀደምነ ለዐለው ኬትበት ሕነ። ሕናመ ክም ኬትበት አው ክም ዌርሰት እንዴ ገብአነ እግል ነአውርስ ለልትጸበረነ ጂል ሀለ። ዐሻን ክደ ሸባብ ያኒ ልትሐከክ ታሪክ ሀለ እግልነ። ዲመ ዳይም በዕለ ሕቡን ጋሻይ ሶርህ ለገብአ ዓዳት ሀለ እግልነ። እሊ ዓዳት እሊ ዮም እብነ እግል ልትሐፈዝ፣ ፈጅር እተ አሰነ ለሀለ እግል ልሕለፍ። እተ ክምሰልሁመ ንሕነ ክም ሸባብ ዲብ ዳክል ሙጅተማዕ ለሀለ ቀዳያ ሐል እግል ልርከብ እንዴ ርኤና፣ ብሹን ሰቃፊ እንዴ ሀረስናሁ፣ እሊ ሙጅተማዕ እሊ እተ ከብዱ ለሀለ ቀዳያ ኖስነ ሕነ እንዴ ርኤናሁ፣ እብ ገበይ ፈን ሐል እግል ልርከብ እግል ኒዴ ሸባብ ለህሌነ ዲብ ዕምር ሰበት ልሰአለነ፣ ላዝም ናይነ ተረት ዐባይ እግል ትግበእ እትወሴ። ሸባብ አዜመ ወድዉ ሀለው፣ ላኪን ኩሉ ወክድ ክመ እንቤናሁ፣ ዮም ሀሌኮ ቤልከ ምንጌ ፈጅር አየ ዐልከ ለትብል ስዋል ዮም ኖስከ ባልሰ ህሌከ። ሰበት እሊ ሸባብ ለትበድሉ ጅህድ ሄኒ አውመ ለትወድዩ ሽቅል ሄኒ፣ ያኒ ሐበን ወሀለዮት ናይለ ልበት አዳልዩ አውመ ልበት ከትብ ልቀት ሰበት ቱ፣ ሸባባት ጣብጣሙ ለህሌኩም እትሊ መጃል እሊ አዴመ መሰባል ለለሐደ ሽቅል ሰበት ቱ፣ እስትሽሃድ ለለሐደ ሰበት ቱ፣ እምበል መትአንቃፍ ህሌነ እንዴ ቤነ አከዋክሩ እግል ልብጻሕ ቀለምነ ወከራስነ እት እዴነ እግል ልግበእ እትፋኒ በህለት። ሹክረን እስታዝ ሓምድ። ሐተ ዲብ ደንጎበ እግል ኢበለ ለቀድር ብዝሓም ለአነብቶ፣ ላኪን ዲበ ሀደፍ ኢበጽሖ። ለተሐዝወ ህሌኩም ሀደፍ እብ ክል እንክር እንቡታም ለህሌኩም ዲብ እግል ትብጽሖ እንስኤ። ረቢ ልዝዴኩም። ምን እነ ለተሐዜ ለአትፋዝዖት ናይለ ምጅተማዕ፣ አምሮት ምስል ምጅተማዕ ቱ። ሰዳይት እግል ትግበእ እግልኩም ሄኒ ንየት ወምራድ ናይ ኩልና ቱ። ሹክረን እስታዝ ሓምድ። ሓይሳም ወሓይሳት መጣብረት ተለቪዝዮን ኤርትርያ ምስል እስታዝ ሓምድ መሐመድ ኑር ኬትባይ ለትፈናተ አፍላም ወፍንቱይ ቴራብ ምስሉ ለበዴና መቃበለት ዲለ ታመት ህሌት። አስክ ለትመጽእ ብዕድ በርናምጅ እብ ሐዲስ ጋሻይ ቴራብ ደሐን ወሰላመት።